າເຂົ້າມາເບິ່ງສວນພີ່ນ້ອງ ຫຼັງຈາກທີ່ຕັດຕົ້ນໄມ້ແລ້ວເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ເບິ່ງລົມ ມື້ນີ້ທັງລົມທັງຝົນເລີຍ. ຕັດແລ້ວລຽບຮ້ອຍພີ່ນ້ອງເນາະ ທາງໜ້າກໍລຽບຮ້ອຍແລ້ວນີ້ ລຽບຮ້ອຍ ແປນເບິດເລີຍພີ່ນ້ອງ. ຈົ່ງໄວ້ແຕ່ກົກກະໂດນ ໄວ້ກິນໃບ. ອັນນີ້ກະແລ້ວເນາະ ຍັງຖາມເຂົາເຈົ້າຢູ່ວ່າໃຜຊິເອົາ ພໍ່ນ້ອງເມີຍບໍ່ເອົາພີ່ນ້ອງ ໄມ້ເປລົງພື້ນລາວບໍ່ເອົາ ລາວວ່າມັນບໍ່ຢາກແກ່ນ. ແມ່ເຖົ້າເລີນກໍບໍ່ເອົາ ກໍເລີຍວ່າຊິໃຫ້ແມ່ເຖົ້າລຸນກັບແມ່ເຖົ້າແຫຼ້ ຖ້າແມ່ເຖົ້າແຫຼ້ແມ່ເຖົ້າລຸນບໍ່ເອົາ ກໍຊິໃຫ້ບ່າວເຊີນເນາະ ໃຫ້ບ້ານຂ້າງໆ ໃຜກໍຢາກໄດ້ໄມ້ ເຂົາເຈົ້າບໍ່ມີໄມ້. ແລ້ວພີ່ນ້ອງ ຫ້າຕົ້ນໜຶ່ງດອກ ບໍ່ໄດ້ຍາກ. ຄັນແມ່ນນັ້ນແລ້ວຕັ້ງແຕ່ວານນີ້ແລ້ວ ແຕ່ວ່າເຄື່ອງຕາຍ ຈັກຕາຍ ແທ້ຕັດນະບໍ່ໄດ້ຍາກ ຍາກນຳແຕ່ຈັກ ຈັກພໍ່ນ້ອງເມີຍຕາຍ ກໍເລີຍຍ່າງເຂົ້າມາຈອບເບິ່ງກັບຊີມອນ ຊວນຊີມອນມາເບິ່ງ ໄດ້ຜ່າພີ່ນ້ອງ ມີສອງຕົ້ນເນາະ ທາງຫຼັງ ຜ່າເຮັດໄມ້ເສັ້ນພີ່ນ້ອງນີ້. ເຫັນບໍ່ ໂຕຕັດໄວ້ ເຫັນບໍ່ນີ້ ນີ້ ສອງທ່ອນນັ້ນແຫຼະ ຕົ້ນນັ້ນນະມັນບໍ່ໂກນພີ່ນ້ອງ ແລະຜ່າໄດ້ສອງທ່ອນເນາະ ສອງເສັ້ນ ແລະຕົ້ນສອງຕົ້ນນີ້ນະ ຕົ້ນສອງຕົ້ນຮຽງກັນນີ້ນະ ມັນບໍ່ໄດ້ພີ່ນ້ອງ ມັນເປັນໂກນ ເຫັນບໍ່ ກະເຮັດຫຍັງບໍ່ໄດ້ ໄດ້ແຕ່ເຮັດພື້ນລຸມເຕົາ ແລະຕົ້ນໂຕສຸດນະ ໂຕທີ່ຖົມໄວ້ນະ ມັນເຮັດໄດ້ເນາະ ໄດ້ຕົ້ນໜຶ່ງຫັ້ນລະ. ເບິ່ງທາງດ້ານນີ້ພີ່ນ້ອງ ກຳລັງເຮັດໄມ້ເສັ້ນຢູ່. ຖ້າເບິ່ງຊິໄດ້ຈັກເສັ້ນພີ່ນ້ອງ. ໄມ້ທີ່ມັນບໍ່ໂກນນະ ໄດ້ແຕ່ສາມຕົ້ນເນາະ ຕົ້ນນີ້ກັບຕົ້ນນີ້ກັບຕົ້ນທາງຫຼັງທີ່ບອຍຖ່າຍໃຫ້ເບິ່ງຫັ້ນລະນີ້. ແຕ່ວ່າມັນຕົ້ນບໍ່ໃຫຍ່ ມີຕົ້ນນີ້ລະໃຫຍ່ກັບຕົ້ນຕົວພຸ້ນ ສອງຕົ້ນນີ້ລະໃຫຍ່. ລິບຈະຄືກະເທີຍຂຶ້ນຄັນໄດເລື່ອນນີ້ແຫຼະພີ່ນ້ອງ. ກະດຽວບິດຄືອັນນະ ຂຶ້ນຄັນໄດ ຄືອັນນະ ຈຸດໆ. ຈັກແລ້ວຜູ້ເຖົ້າຜູ້ແກ່ພາເວົ້າເນາະ. ບໍ່ ສະໄໝນີ້ມັນບໍ່ມີໃຜຂຶ້ນຄັນໄດເຮືອນໃສ່ສິ້ນແລ້ວ. ກໍຊິຮູ້ກໍວ່າເຮົາຫາເບິ່ງຢູ່ມັນບໍ່ມີບໍ? ເອີຍ ຜູ້ເຖົ້າຜູ້ແກ່ພາເວົ້າ. ເພາະຝີມືພໍ່ນ້ອງເມີຍພີ່ນ້ອງ ຜ່ານບໍ່? ນີ້ ງາມບໍ່? ເອົາອັນນັ້ນ ຄັນມືບໍ່ທ່ຽງເຕີມຂະໜາດນີ້. ໄດ້ສີ່ເສັ້ນເນາະ. ໜ້າເທົ່າໃດ? ໜ້າ 10 ບໍ? ໜ້າ 11. ຖ້າເບິ່ງຊິໄດ້ຈັກທ່ອນພີ່ນ້ອງ. ຕອນນີ້ຫາກະໄດ້ສີ່. ລົມຈົນຊິປິວ ພາດໂຄ ຈ່ອຍແຮງ. ນີ້ກໍອີກເສັ້ນໜຶ່ງນີ້ພີ່ນ້ອງ. ນີ້ ບໍ່ໃຫ້ເຮັດໄມ້ເສັ້ນເບິດເລີຍເນາະ ເພາະວ່າຄັນເຮັດແປ້ນກໍຈັກຊິເຮັດຕຽງຫຍັງນະ. ຕຽງເຮົາກໍມີຫຼາຍແລ້ວເດ້ພີ່ນ້ອງ ແບບຕຽງມັນມີຫຼາຍແລ້ວນະ ເຮັດແປ້ນມັນກໍແບບ ໂອ້ຍ ເສຍດາຍ. ເຮັດໄມ້ເສັ້ນໄວ້ ໄວ້ເຮັດນັ້ນເຮັດນີ້ດີກວ່າເນາະ. ໄດ້ແຕ່ທ່ອນດຽວໂຕນີ້ ທ່ອນທີສອງບໍ່ໄດ້ຊ້ຳ. ຕອນແລກວ່າຊິໄດ້ອີກທ່ອນໜຶ່ງ ບາດນີ້ເວົ້າກັນຜິດພາດ ບອກຕັດຕະປູດອອກ ພໍຕັດຜ່າເຄິ່ງລຽບຮ້ອຍ ໄດ້ທ່ອນດຽວ. ທີມງານຮ້ອຍ. ຜ່າແປ້ນກັບຜ່າເສັ້ນນີ້ ອັນໃດງ່າຍກວ່າກັນ? ບໍ່ ຖາມຊື່ໆ ໄມ້ເສັ້ນຫັ້ນແຫຼະ ພໍໄດ້ເຮັດຕູບນ້ອຍ ຖຽງນ້ອຍ ນັ່ງແຖວນີ້ກໍໄດ້. ໄດ້ເສັ້ນນີ້ກໍພໍເຮັດຕູບນ້ອຍນັ່ງອັນນີ້ເນາະ. ເຮັດຕູບນ້ອຍໄວ້ໃຫ້ລູກສາວ ລູກສາວໃຫຍ່. ລູກສາວຊິເຂົ້າມາຢູ່ບໍ່? ຜູ້ບ່າວມາຫຼິ້ນກໍພໍໄດ້ມາຢູ່ຕູບ. ເວົ້າ ເຂົາຊິກ້າມາຢູ່ ຫຼິ້ນນຳຢູ່ບໍ່ອ້າຍ? ເອົາ ແບບເຮົາກະວ່າເຮົາບໍ່ມີເດ້ ມີແຕ່ຕູບສ່ຳນີ້ ຊິຮັບໄດ້ຢູ່ບໍ່? ໂອ້ ຄື ຜ້າຂີ້ລິ້ວຫໍ່ທອງຫັ້ນນະ. ຜ້າຂີ້ລິ້ວຫໍ່ທອງບໍ່? ອັນນີ້ບໍ່ແມ່ນຜ້າຂີ້ລິ້ວຫໍ່ທອງຕິ? ຜ້າຂີ້ລິ້ວຫໍ່ຂະໜົມນີ້. ເບິ່ງພີ່ນ້ອງ ແປ້ນຄັກບໍ່? ນີ້ ແນມເຫັນຊອດເດ້ ຊອດຖຽງຊີມອນກຶກ. ອັນນັ້ນກໍທໍ່ ອັນນັ້ນກໍຊື້ມາວ່າຊິມາປູກອັນຕົ້ນອັນແກ້ວມັງກອນນະພີ່ນ້ອງ. ເຮັດໃສ່ຄັກປານຫຍັງ ເຫັນເຂົາເຈົ້າປູກແລ້ວມັນງາມແມ. ຈ້າງໄດ້ພີ່ນ້ອງ ເພາະນ້ອງເມຍຮັບງານ. ຖືວ່າລາວປາດງາມເດີພີ່ນ້ອງ ປາດງາມເລີຍ. ຍັງນ້ຳມັນເບິດອີກອະ. ໂອ້ຍ ຕົວທີສີ່ກ່ອນ. ເຮົາໄປຊື້ນ້ຳມັນມາບໍ່? ນ້ຳມັນນັ້ນ. ເອົານ້ຳມັນເຂົ້າມືມາ. ເອີ ດຽວເຮົາຊິເອົາເງິນໃຫ້ດອກ ໄລ່ໄວ້ມັນຈັກລິດ. ບໍ່ ໃຫ້ຊື້ນ້ຳມັນເອງພີ່ນ້ອງ. ຫາໃຊ້ໄດ້ບໍ່ໄດ້ເດ້ພີ່ນ້ອງ ງານແກ່ງານຊື້ນ້ຳມັນມາໃຫ້ ຕັດຢ່າງດຽວ. ຕັດໂລດນະ. ຫາກບໍ່ໄດ້ເວົ້າລາຄາພີ່ນ້ອງ ແລ້ວແຕ່ ຖ້າແກ່ໃຫ້ເທົ່າໃດກໍເອົາ. ບໍ່ໄດ້ວ່າຈ້າງດອກພີ່ນ້ອງ ຫາພໍ່ເຖົ້າສີກັບນ້ຳມັນກໍຊື້ເອົາ. ຊອກກິນກ້ຽງ ມີຫຍັງກິນເບິດ ກິນບໍ່ເບິດໄປຈ້ຳປາມື້ຄືນນີ້ ສົກ ພໍເຊີນໃສ່ໝູ່ຫຼາຍໂພດ ຕີກັນ. ຊິມອນກິນເບິດເຍາະ. ກິນໄປເຍາະ ທາງນ້ຳມັນນະ. ກິນໄປເຍາະ ຈ້ຳປາຄືນນະ ເຮັດໄດ້ ຂາຍເຊີນເບິດເລີຍ ສົມໂພດ. ຂາຍ ດຽວ ພາກັນເຮັດຈ້ຳປາ ຫຼືເຮັດສົມປາ? ສົມປາ ເພິ່ນສະອອນມົດແດງມື້ຄືນນີ້ ມີແຕ່ໄຂ່ ໃສ່ເອົາ ໃສ່ເອົາ ທີ່ຈະ ແຊວ ແຊວ ເພາະວ່າ ມັນອອກມື້ນີ້ນະ. ໂອ້ຍ ບໍ່ອອກ ມັນຄືເບິດ. ດຽວມັນອອກແຮງຈາກຄືນນະ ມັນກໍບໍ່ແມ່ນແລ້ວເວີຍ. ເຮັດເຕີມເຕັມໂພດມັນ ອອກຄັກປານຫຍັງບາດ ບໍ່ຢາກຄັກປານໃດລະ ໄມ້ອັນນີ້ ຄັນເຮັດຢູ່ເຮັດຕຽງກະເຊາະເອົາ ມັນຈັ່ງວ່າຍ່າງນະ ມັນບໍ່ນິ່ງ ຍ່າງຄົດແລັບ. ຢ່າມັນນະ ບໍ່ໄດ້ຍ່າງ ໃຜກໍແມ່ນເຮັດຕຽງເຈົ້າຂອງນີ້ ຄັນແມ່ນເຮັດຕຽງກໍເຮົານະເຮັດ ບອກໄປບໍ່ ເພື່ອເຈົ້າຂອງນະເຮັດ ມັນຊິໄປ ໂອ້ຍ ບໍ່ໄກເດ້ ຊອຍໄມ້ຄົດແທ້ ມາວ່າຢູ່ໜ່ວຍ ໄດ້ຄົນຕາບໍ່ເລື່ອຍໄມ້ນີ້ ຄິດຊົ່ວເຈົ້າຂອງ. ເຮົາບໍ່ຍາກດອກເຮົານະ ຂີ້ລ້າຍງາມກະຢ່າມັນ ຄະແນນເຮັດສຸດຝີມືແລ້ວກໍພໍ. ເດ້ ໄດ້ 5 ເຊັນແລ້ວ. ຮ້ອຍທ່ານຜູ້ຊົມ ບໍ່ເຮັດເຫັນມັນວ່າຊິແລ່ນ ໂຕນີ້ມັນໜາ ໂຕນີ້ໜາ ຟາດມັນແລ່ນໂຕນີ້ບາດ ສອງ ສີ່ ຫົກ ເຈັດ ໄດ້ເຈັດເສັ້ນ ໂຕນີ້ ໂຕນີ້ໄດ້ເຈັດພີ່ນ້ອງ ຖືວ່າງາມຢູ່ເດ້ ສົມເຮົາບໍ່ໄດ້ອອກງານເນາະ ປີໜຶ່ງຈັກໄດ້ອອກເທື່ອໜຶ່ງຫຼືບໍ່ ຈຸດເຄື່ອງຕາຍ ຈຸດເຄື່ອງຕາຍ ເອົາເປັນປີກບໍ່ໄດ້ຊິແຄບເອົາ ແຄບເອົາ ແຄບເອົາເປັນ ແຄບເອົາກໍໄດ້ ແລ້ວເອົາເປັນໂຕໄວ້ໃຊ່ໄໝ ເປັນເສັ້ນ ເສຍດາຍ ເຮັດໄມ້ຄອກໝູເຈົ້າວ່າບາງບໍ່ຈັກ ບໍ່ບາງດອກ ໝູຍັງກໍຊິໂດດຕ່ຳຈົນບໍ່ໝຸ່ນເບິດ ໂອ້ ມັນຈະແລ້ວມັນຕ່ຳບໍ່ໝຸ່ນເນາະ ມັນແຫ້ນ ແຫ້ນໄປເລື້ອຍ ໆ ເປັນໄມ້ຕູບນ້ອຍ ຕຽງນ້ອຍ ດີສຸດເລີຍ ໜາ 11 ໂລດ ເສຍດາຍແກ່ນມັນ ແລ້ວພີ່ນ້ອງເນາະ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ ໄປແລ້ວ ສະບາຍດີ ລົມໆ ພີ່ນ້ອງ ແປນຄັກປານຫຍັງເນາະ ງາມບໍ່ພີ່ນ້ອງ ບາດນີ້ ຮູ້ສຶກວ່າດິນກວ້າງຂຶ້ນເນາະ ເຮົາຕັດອອກແລ້ວ ຮູ້ສຶກວ່າກວ້າງຂຶ້ນ. ແລ້ວກະໂລ່ງແໝ ງາມຂຶ້ນເນາະ. ແບບວ່າບອຍຊິຕັດຫຍ້າໂລ່ງງາມໃຫ້ເຂົາມາເທີດ ແລ້ວກະໃຫ້ມັນແນມເຫັນຕົ້ນໄມ້ເຮົາເບິດເດີພີ່ນ້ອງ ແບບເນາະ ເຄື່ອງປູກຂອງຝັງເຮົານີ້ແຫຼະ. ຕອນນີ້ກໍຍັງຮົກຢູ່ ມື້ແລ້ວບອຍຈັ່ງຊິເອົາເຄື່ອງຕັດຫຍ້າມາຕັດອອກ. ເຮົາຕັດບໍ່ໄດ້ເຫິງເດ້ ຍາມຝົນນີ້ມັນຂຶ້ນໄວຫຍ້າເນາະ. ອັນນັ້ນກໍຍັງບໍ່ທັນປູກພີ່ນ້ອງ ອັນຕົ້ນແກ້ວມັງກອນຍັງຊິຊື້ມາປູກເນາະ ໃສ່ອັນນີ້ໄວ້ ປູກລຽງໆກັນໃຫ້ມັນງາມໆເນາະພີ່ນ້ອງ. ດຽວຖ້າລໍຕິດຕາມເບິ່ງພີ່ນ້ອງ ບັດປູກແລ້ວເນາະ ຫຼືວ່າບອຍມີແຜນການຫຍັງ ລໍຕິດຕາມເບິ່ງເດີພີ່ນ້ອງເນາະ. ຈັ່ງໃດກໍລໍເບິ່ງຊົມ ລໍໃຫ້ກຳລັງໃຈບອຍເດີພີ່ນ້ອງເນາະ. ຝາກເບິ່ງຄລິບໃຫ້ແດ່ເນາະ.